ມື້ໃດທີ່ເຮົາທຳຄຸນງາມຄວາມດີ ຫຼື ທຳບຸນກຸສົນ ຫຼື ເຮັດສິ່ງດີໆເກີດຂຶ້ນໃນສັງຄົມ, ຫຼາຍໆຄົນກໍຢາກຊິມີຄວາມປາດຖະໜາ ຫຼື ມີຄຳອະທິຖານ ເພື່ອໄປຢູ່ໃນພົບຊາດທີ່ດີ ແລ້ວກະຢາກພໍ້ຜູ້ດີໆ ອັນນີ້ກໍເປັນໄປໄດ້. ແຕ່ຖ້າເຮົາຢາກໄປເປັນເນື້ອຄູ່ຜູ້ນັ້ນ ເນື້ອຄູ່ຜູ້ນີ້ ຫຼື ໄດ້ຮ່ວມບຸນຮ່ວມກຸສົນນຳຜູ້ນັ້ນຜູ້ນີ້, ບາງຄັ້ງບາງຄາວ ເຮົາກໍບໍ່ຮູ້ຄືກັນວ່າ ຊາດຕໍ່ໄປເຮົາຊິເກີດເປັນຫຍັງ. ສິ່ງທີ່ເຮົາຄວນຈະລະລຶກ ຫຼື ອະທິຖານນັ້ນກໍຄື ໃຫ້ໄປເກີດໃນຖິ່ນທີ່ດີ, ຖິ່ນທີ່ມີພຸດທະສາສະໜາ, ຖິ່ນທີ່ໄດ້ເຮັດບຸນເຮັດກຸສົນ ຫຼື ໄດ້ສ້າງຄຸນງາມຄວາມດີ. ຖ້າເຮົາມີໂອກາດໄດ້ສ້າງຄຸນງາມຄວາມດີ ເຮົາກໍເຮັດຕັ້ງແຕ່ຊາດນີ້, ຊາດໜ້າເຮົາກໍເຮັດນຳ ກໍຈະໄດ້ດີຄັບ.